This episode is sponsored by Synoptic Real Estate Group, where California home dreams come true. ܡܢܝ ܝܠܗ ܐܘܡܬܐ، ܡܢܝ ܝܠܗ، ܐܢ ܠܐ ܝܘܚ ܐܢܐ ܘܐܢܬܝ؟ ܡܢܝ ܝܠܗ ܐܘܡܬܐ، ܡܢܝ ܝܠܗ، ܐܢ ܠܐ ܝܘܚ ܐܢܐ ܘܐܢܬܝ؟ ܐܢ ܠܝܬ ܐܘܡܬܐ ܘܠܐ ܨܠܘܬܐ، ܠܝܬ ܫܡܐ ܩܬܘܟ ܘܩܬܝ. ܙܥܘܪܘܬܝ ܗܕܟܐ ܦܘܪܡܝܢ، ܡܘܠܦܝܢܐ ܐܒܗ̈ܬܝ. ܐܘܡܬܐ ܚܝܐ ܝܠܗ ܘܚܘܒܐ ܝܠܗ، ܐܘܦ ܙܐ ܗܝܟܠܐ ܕܢܝܬܝ. ܡܪܝܡ، ܡܪܝܡ. ܒܝܢܐ. ܬܐ، ܥܒܘܕ ܠܝ ܩܗܘܐ ܩܕ ܫܬܚ ܠܐܟܐ، ܬܐ. Okay، ܐܬܐ ܠܝ. ܝܠܐ، ܐܬ ܡܚܒܬ ܠܗ ܩܗܘܐ ܕܝܝ. ܬܐ ܚܕܟܐ ܠܐܟܐ. Okay. ܛܘܠܬ، ܗܪ ܠܐ ܨܒܬ ܡܢ ܛܘܠܬܐ. ܝܐ ܣܘܪܝ، ܥܒܘܪܘܢ ܓܘܝ. ܥܒܘܪܘܢ ܓܘܝ ܚܘܦܘܢ، ܐܕܝܐ ܒܬ ܐܬܝܢ ܓܘܠܘܟܘܢ ܡܠܘܫܢܘܢ، ܠܐ ܐܙܚ ܫܘܬܦܘܬܐ ܐܚܪܢܐ، ܚܕ ܣܥܬ ܐܚܪܬܐ ܓܪܓ ܦܠܛܚ. ܠܐ. ܓܪܫ ܠܘܟ؟ ܠܐ، ܐܕܝܐ ܛܥܢ ܠܐ ܓܪܫܢ. ܫܒܘܩ ܐܙܠܝ ܝܐ ܣܘܪܝ ܚܦܝ ܒܪܫܐ، ܐܝܬܠܢ ܓܘ ܫܘܬܦܘܬܐ ܚܘܪܙܐ. ܬܡܪܢܚ. ܠܒܠܢܘܢ ܬܡܐ. ܚܕܐ، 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 ܚܕܐ. ܡܘ ܝܠܗ ܐܕܝܠ؟ ܫܘܬܦܘܬܐ. ܥܘܡܪܐ. ܣܘܪܝܐ ܡܕܪܣܐ ܕܣܘܪܝܐ. ܐܢܐ ܐܝܡܢ ܚܙܢܘܢ ܐܢܐ ܝܠ̈ܐ ܣܘܪ̈ܝܐ ܘܡܘܕܝ ܝܢܐ ܒܝܠܦܐ ܘܩܡܘ ܗܕܟܐ ܗܘܫܚ ܝܠܗ ܐܚܟܝ ܩܕ ܡܠܦܬ ܠܗܘܢ ܡܢܕܝܢ̈ܐ ܕܝܚ. ܐܢܐ ܠܐ ܦܪܡܘܝܐ ܡܘ ܒܥܝܬ ܦܠܛܬ ܠܗܘܢ ܝܥܢܝ. ܐܕܝܠ ܡܢܕܝܢ̈ܐ ܕܝܝ، ܐܢܐ ܝܢܐ ܡܢܕܝܢ̈ܐ ܕܐܬܘܪ̈ܝܐ، ܡܢܕܝܢ̈ܐ ܬܪܘܢܬܢܝܐ. ܕܐܝܟܐ ܡܡܛܝܐ ܠܗܘܢ؟ ܐܝܟܐ ܡܡܛܝܐ ܠܗܘܢ ܐܢܐ ܡܢܕܝܢ̈ܐ؟ ܪܒܐ ܒܒܐ ܕܘܟܢ̈ܐ ܒܬ ܡܡܛܝܐ ܠܗܘܢ. ܫܒܘܩ ܡܒܣܡܝ ܒܚܝܘܬܝ ܐܗܠܐ ܝܠ̈ܐ ܣܘܪ̈ܝܐ ܝܢܐ ܛܠܝ، ܐܝܬ ܠܗܘܢ ܥܕܢܐ ܩܕ ܛܘܠܬܐ، ܐܢܬ ܙܐ ܐܝܬ ܠܘܟ ܪܒܐ ܥܕܢܐ ܩܕ ܡܬܬ ܡܢܗ، ܐܝܢܐ ܥܕܢܐ ܝܠܗ ܩܕ ܡܬܬ ܡܢ ܝܠ̈ܐ ܣܘܪ̈ܝܐ ܦܠܛܬ ܒܪܫܐ ܕܟܣ ܚܒܪ̈ܘܬܘܟ. ܘܥܕܢܐ ܐܢܐ ܒܥܝܢ ܠܒܠܢ ܥܠ ܥܘܡܪܐ ܘܥܒܕܝܐ. ܐܢܐ ܦܠܚܢ ܩܫܝܐ. ܐܢܐ ܕܘܢ ܥܒܕܐ ܟܠ ܡܢܕܝ ܓܘ ܒܝܬܐ، so ܗܩܘܬܝ ܝܠܗ ܩܕ ܦܠܛܢ، ܠܐ ܝܠܗ ܒܗܘܪ. ܐܢܐ ܙܐ ܪܒܐ ܦܠܚܢܢ ܩܫܝܐ، ܐܢܐ ܙܐ ܪܒܐ ܫܘܠܢ̈ܐ ܒܥܒܕܢ، ܐܝܢܐ ܡܘܝܚ ܝܠ̈ܐ ܣܘܪ̈ܝܐ ܪܒܐ ܐܢܢܩܝܬܐ ܝܠܗ ܩܕ ܓܪܘܣܚ ܠܗܘܢ ܨܦܝܝ. Okay، ܓܪܘܣܚ. ܡܠܦܚ ܠܗܘܢ. ܚܕ دقيقة، ܚܕ دقيقة. ܚܕ دقيقة، ܚܕ دقيقة ܐܬܢ. ܐܕܝܐ ܡܘ ܐܡܪܚ ܚܘܫܘܢ ܚܘܦܘܢ. ܝܠ̈ܐ ܣܘܪ̈ܝܐ ܕܐܟܝ ܬܡܙܝ ܓܢܝܗܝ، لكن ܐܬܢ ܓܪܓ ܥܒܕܬ. ܠܐ ܡܠܦܬ ܠܗܘܢ ܫܘܬܦܘܬܐ ܘܕܪܣܐ ܕܥܘܡܪܐ ܘܠܐ ܝܕܥܢ ܡܐ. ܐܢܐ ܠܐ ܦܪܡܘܝܐ ܡܘܚܟ ܕܐܟܝ ܦܠܚܐ ܝܠܗ. ܐܢܝ ܡܛܝܐ ܝܢܐ ܠܚܕܟܡܐ ܫܢ̈ܐ ܩܕ ܓܢܝܗܝ ܟܐ ܡܨܝ ܚܦܝ ܘܩܪܩܙܝ ܓܢܝܗܝ ܘܪܒܐ ܨܦܝܝ ܝܠܗ ܩܕ ܓܢܝܗܝ ܝܕܥܝ ܫܘܠܢ̈ܐ ܕܓܢܝܗܝ ܥܒܕܝ ܠܗܘܢ. ܘܪܒܐ ܐܢܢܩܝܬܐ ܝܠܗ ܩܕ ܐܙܠܝ ܐܝܒܗ ܡܐܝܟܐ ܒܝܕܥܝ ܡܢܝ ܝܘܚ ܐܚܢܢ؟ ܡܐܝܟܐ ܒܬ ܝܠܦܝ ܒܘܬ ܬܫܥܝܬܐ ܕܝܢ ܘܡܪܕܘܬܐ ܕܝܢ؟ ܡܐܝܟܐ ܒܝܠܦܝ ܠܫܢܐ ܕܝܢ؟ ܘܕܥܝ ܠܗܘܢ ܘܚܪܬܐ. ܠܐ، ܩܐ ܕܝܝ ܪܒܐ ܐܗܐ ܡܢܕܝ ܐܢܢܩܝܐ ܝܠܗ. ܥܠܬܐ ܕܩܕ ܐܢܐ ܓܘܪܬܢ ܚܕ ܐܬܘܪܝܐ ܘܡܘܒܪܝܬܢ ܒܢܘܢ̈ܐ ܩܐ ܕܐܗܐ ܐܘܡܬܐ ܐܬܘܪܝܬܐ ܝܠܗ ܩܕ ܐܘܡܬܢܝܘܬܢ ܡܙܝܕܚ ܠܗ. ܒܢܝ̈ ܐܘܡܬܢ ܡܙܝܕܚ ܠܗܘܢ. ܐܢܝ ܝܠ̈ܐ ܙܥܘܪ̈ܐ ܕܝܝ ܒܥܝܢ ܩܝܡܝ ܓܘ ܐܬܘܪܝܘܬܐ ܘܓܘ ܡܫܝܚܝܘܬܐ. ܪܒܐ ܐܢܢܩܝܬܐ ܝܠܗ ܩܕ ܐܙܠܝ ܥܠ ܥܘܡܪܐ. ܒܐܠܦܝ̈ܐ ܕܐܬܘܪ̈ܝܐ ܦܠܝܚܐ ܝܢܐ ܩܫܝܐ، ܕܝܪܐ ܝܢܐ ܠܒܬܪܐ، ܐܝܟܐ ܡܛܝܐ ܝܢܐ؟ ܓܘܘܒ ܩܐ ܒܘܩܪܐ ܕܝܝ. ܐܢܐ ܗܝܟ ܠܐ ܝܘܢ ܣܙܓܘܪܐ ܡܢܗ ܐܕܝܠ. ܗܝܟ ܠܐ ܝܘܢ ܣܙܓܘܪܐ ܡܢܗ. ܐܢܐ ܠܝܬ ܠܝ ܫܘܠܐ ܡܢ ܐܬܘܪ̈ܝܐ ܐܚܪ̈ܢܐ. ܐܢܐ ܐܝܬ ܠܝ ܘܠܝܬܐ ܡܐܟ ܚܕ ܝܡܐ، ܐܘܦ ܐܢܬ ܡܐܟ ܚܕ ܒܒܐ ܩܕ ܝܠ̈ܐ ܙܥܘܪ̈ܐ ܓܪܘܣܬܘܢ ܡܫܝܚܝ̈ܐ ܘܐܬܘܪ̈ܝܐ. ܫܡܥܝ، ܫܡܥܝ، ܫܡܥܝ. ܐܢܐ ܘܠܝܬܝ ܡܩܡܢ ܨܦܝܝ ܒܚܘܠܡܢܐ ܘܒܟܠ ܡܢܕܝ ܣܘܕܢܐ ܩܐ ܕܝܗܝ ܩܐ ܕܥܬܝܕ ܕܒܬܪ ܐܢܐ. ܐܝܢܐ ܐܢܐ ܡܢܕܝܢ̈ܐ ܒܬ ܡܕܥܪܝ ܠܗܘܢ ܠܒܬܪܐ. ܗܠܒܬ ܐܢܬ ܗܝܟ ܥܕܢܐ ܠܐ ܝܕܥܬ ܘܠܝܬܘܟ ܡܐܟ ܚܕ ܒܒܐ ܡܢܝ ܡܘܕܝ ܝܠܗ. ܐܝܢܐ ܐܘܦ ܟܐ ܦܬܪ ܩܠܐ ܓܘ ܐܘܪܚܐ ܕܝܠܗ ܒܝܫܘܩ. ܐܢܐ ܘܠܝܬܝ ܡܐܟ ܚܕ ܝܡܐ ܡܟܡܠܢܐ. ܐܢܐ ܒܠܒܝ ܝܠܗ ܩܕ ܒܢܘܢ̈ܝ ܓܪܘܣܢ ܠܗܘܢ ܐܬܘܪ̈ܝܐ ܘܡܫܝܚܝ̈ܐ ܘܠܐ ܟܠܝ ܓܘ ܐܘܪܚܐ ܕܝܢ، ܒܣܡܐ ܠܘܟ. ܘܒܥܝܢ ܣܢܕܬܝ ܒܕܐܗܐ ܡܢܕܝ. ܘܠܐ ܬܢܬ ܐܢܐ ܦܠܚܢܐ ܝܘܢ ܘܐܢܐ ܡܝܬܝܢ ܙܘܙ̈ܐ ܘܐܢܐ ܒܟܫܚܢ ܘܐܢܐ ܟܠܢ ܒܟܫܚܢ. ܥܕܢܐ ܡܬܠܘܩܝܬ، ܥܕܢܐ ܡܬܠܘܩܝܬ، ܠܐ ܝܢܐ ܡܢܝܘܚܐ، ܠܐ ܝܢܐ ܒܕܡܟܐ ܒܣܐ. ܠܐ ܝܘܢ ܒܝܕܥܝܐ ܩܡܘ ܐܝܟܐ ܒܥܝܬ ܡܡܛܝܬ ܠܗܘܢ، ܝܥܢܝ ܡܘ ܒܬ ܗܘܝ ܡܕܒܪܢܐ، ܡܕܒܪܢܐ ܕܡܘܕܝ، ܓܒܐ، ܠܐ ܒܣܐ ܐܢܫܐ ܚܫ ܡܢ ܕܐܢܝ. ܐܕܝܠ ܐܢܬ ܪܒܐ ܐܗܐ ܬܚܡܢܬܘܟ ܚܠܛܐ ܝܠܗ. ܘܐܝܬ ܠܝ ܗܝܒܝ ܠܐ ܛܝܣܬܐ ܓܘ ܡܘܚܐ ܕܒܢܘܢ̈ܝ ܘܒܪܬܝ. ܐܝܬ ܠܝ ܗܝܒܝ ܗܐ، ܒܢܘܢ̈ܝ ܘܒܪܬܝ، ܐܬܝܐ ܝܢܐ ܡܢ ܐܝܐ، ܠܐ ܝܢܐ ܒܢܘܢ̈ܝ ܘܒܪܬܝ، ܘܒܪܬܝ. ܡܪܝܡ، ܒܣ ܐܚܪܢܐ، please، ܫܬܝ ܩܗܘܐ. ܠܐ ܒܝ ܟܐ ܦܬܪ ܩܠܐ ܓܘ ܐܘܪܚܐ ܕܝܢ، ܟܐ ܦܬܪ ܩܠܐ ܡܘܕܝ ܝܠܗ، ܦܝܠܡܐ ܚܕܬܐ. ܫܬܝ، ܫܬܝ، ܝܠܐ، ܚܘܒܟ. ܫܬܝ. ܗܠܐ ܐܝܢ ܛܪܛܘܡܐ ܝܠܗ. ܚܘܒܐ ܕܐܬܘܪܝܘܬܐ. ܓܫܩܢ̈ܐ ܡܘܚܒ̈ܐ ܕܐܓܪ̈ܝܬܐ، ܓܘ ܕܐܗܐ ܚܠܩܬܐ ܒܥܝܚ ܗܘܐ ܡܛܚ ܗܘܐ ܩܬܘܟܘܢ ܚܕܐ ܐܓܪܬܐ ܪܒܐ ܐܢܢܩܝܬܐ ܩܕ ܝܗܘܐ ܒܘܬ ܡܩܡܬܐ ܕܒܢܘܢ̈ܐ ܓܘ ܗܝܡܢܘܬܐ ܡܫܝܚܝܬܐ ܘܐܘܡܬܢܝܘܬܐ ܐܫܘܪܝܬܐ. ܐܚܢܢ ܒܥܕܢܐ ܕܗܘܝܢ ܝܠܗ ܒܢܘܢ̈ܐ ܪܒܐ ܐܢܢܩܝܬܐ ܝܠܗ ܐܢܐ ܡܢܕܝܢ̈ܐ ܒܓܪܚ ܠܗܘܢ ܓܘ ܬܚܡܢܝܬ̈ܐ ܘܓܘ ܠܒܐ ܡܢ ܙܥܘܪܘܬܐ. ܡܣܒܒ ܟܠ ܡܢܕܝ ܫܪܘܝܐ ܝܠܗ ܓܘ ܒܝܬܘܬܐ ܘܚܪܬܐ ܦܪ̈ܨܘܦܐ ܐܚܪ̈ܢܐ ܘܫܘܦܢ̈ܐ ܐܚܪ̈ܢܐ ܐܝܬ ܠܗܘܢ ܥܒܕܢܘܬܐ ܥܠ ܗܝܡܢܘܬܐ ܘܐܘܡܬܢܝܘܬܐ ܕܝܠܕ̈ܐ ܙܥܘܪ̈ܐ. ܗܠܒܬ ܚܙܐ ܠܘܟܘܢ ܓܘ ܕܐܗܐ ܐܓܪܬܐ ܩܕ ܟܡܐ ܐܝܬ ܗܘܐ ܠܝ ܕܪܩܘܒܠܘܬܐ ܪܒܐ ܓܘܪܬܐ ܒܕܐܢܐ ܬܚܡܢܝܬ̈ܐ ܕܡܪܝܡ ܓܪܘܒܐ ܗܘܐ ܩܕ ܡܩܡܐ ܗܘܐ ܒܢܘܢ̈ܢ ܓܘܗ، ܘܐܢܐ ܚܫܒܢ ܩܕ ܝܠܗ ܬܚܡܢܝܬ̈ܐ ܪܒܐ ܐܢܢܩܝ̈ܐ ܩܐ ܟܠ ܒܝܬܐ ܐܬܘܪܝܐ ܩܕ ܡܩܡ ܒܢܘܢ̈ܗ ܘܒܢܬ̈ܗ ܬܚܘܬ ܛܠܢܝܬܐ ܕܐܘܡܬܢ ܫܦܝܪܬܐ. ܣܒܒ ܡܓܕ ܬܫܥܝܬܢ ܓܢܒܪܬܐ ܚܝܠܢܬܐ ܕܐܝܢ ܦܝܫܬܐ ܝܠܗ ܗܠ ܐܕܝܘܡ ܝܘܡܐ، ܘܐܚܢܢ ܒܢܘܢ̈ܗ ܘܒܢܬ̈ܗ ܚܝܚ، ܐܬܝܬܐ ܝܠܗ ܡܢ ܕܐܢܝ ܬܚܡܢܝܬ̈ܐ ܕܩܕܡ ܡܢܢ ܘܕܩܕܡ ܡܢܗ ܘܕܩܕܡ ܩܕܡ ܡܢܗ. ܩܐ ܒܘܬ ܗܕܟ ܚܙܐ ܠܘܟܘܢ ܩܕ ܓܘ ܕܐܗܐ ܐܓܪܬܐ ܗܝ ܕܪܩܘܒܠܘܬܐ ܕܝܝ ܡܓܕ ܝܗܘܐ ܚܕ ܛܘܦܣܐ ܡܢ ܪܒܐ ܒܠܟܐ ܐܢܫ̈ܐ ܒܚܙܝܐ ܝܢܐ ܝܢ ܪܦܘܝܐ ܝܢܐ ܐܝܕܐ ܒܟܠ ܚܩܠܐ ܒܡܨܚ ܐܡܪܚ ܐܘܡܬܢܝܐ، ܬܫܥܝܬܢܝܐ، ܐܬܘܪܝܐ، ܘܒܚܫܒܐ ܝܢܐ ܩܕ ܗܝܟ ܕܘܟܬܐ ܠܐ ܝܘܚ ܡܛܝܐ. ܗܠܒܬ ܐܗܐ ܠܐ ܝܗܘܐ ܬܚܡܢܬܝ، ܐܝܢܐ ܐܢܐ ܐܚܟܝ ܛܘܘܠ ܠܝ ܐܗܐ ܓܪܐ ܩܕ ܡܚܙܝܚ ܗܘܐ ܩܕ ܗܐ، ܥܠܬܐ ܕܦܫܡܬܐ ܩܕ ܐܝܬܢ ܗܕܟܐ ܦܪ̈ܨܘܦܐ ܬܚܡܢܝܬ̈ܐ ܗܕܟܐ ܝܢܐ ܠܒܬܪܐ. ܡܪܝܡ، ܗܘܝܬ ܪܒܐ ܒܣܝܡܬܐ ܕܐܢܐ ܬܚܡܢܝܬ̈ܐ، ܐܢ ܝܢܐ ܒܠܫܢܐ ܐܬܘܪܝܐ، ܐܢ ܝܠܗ ܥܒܕܘܝܬ̈ܐ ܓܘ ܫܘܬܦܘܝܬ̈ܐ، ܐܢ ܝܢܐ ܥܒܕܘܝܬ̈ܐ ܬܘܕܝܬܢܝ̈ܐ ܡܢ ܥܘܡܪ̈ܢܐ، ܡܓܕ ܝܠܗ ܚܕ ܡܢܕܝ ܪܒܐ ܐܢܢܩܝܐ ܩܕ ܡܩܡܚ ܒܢܘܢ̈ܢ ܬܚܘܬ ܛܠܢܝܬܐ ܕܝܡܐ ܐܬܘܪ. ܒܣ ܐܚܪܢܐ ܟܘܣܝܬܝ ܕܘܠܗ ܒܢܦܠܐ. ܟܠ ܡܢܕܝ ܫܪܘܝܐ ܝܠܗ ܓܘ ܒܝܬܐ، ܐܗܐ ܝܗܘܐ ܐܓܪܬܐ ܕܐܕܝܘܡ ܡܢ ܐܓܪ̈ܝܬܐ ܕܡܪܝܡ ܘܐܕܝܠ. ܡܪܝܡ ܘܐܕܝܠ. ܚܘܒܘܟܘܢ.